ግጥም ወረሞ ግጥም ነበባ ያወራ ከተማ ያወራ ገጠሪ ወላ ተባበሩ ወላ አዳመጥሩ ዋና ቁም ነገሪ ወረሞን ተራራዲያ ወረሞን ባህሪዲያ ወረሞን ዋሲ ኬኛ ዋይን ወረሞ ኩኒ ታምሪዲያ ጋፋ ረሃብን ኑፊጡ ጮማኑ ኛቺሴ ብሻን ጋፈናን እርጎን ወባሴ ቁምጣኑራ ይኬ ሱሬኑ በዳሴ በረንዳፍ ማንገድራ አልጋት ወሉ ባሴ ወሮሞን አርጃዳ ወሮሞን አቃፊዳ ጋፋ ጡጡ ቀን እንግዲህ በጣም ከባድ ሂዳ ፍርደሳቱ ወልበዬ ሸዋ ኬሳ ዱፌ እሰቱ አድዋ ረት ብዬ ከናፍ ኩፌ ታሪክ ወሮሞ ነበባ ወር ፈሪሴተን ጥንቃቄ ጎዳ ወር ተፈራገጠን ከናፍ አከበራ ጅራችሁ ዮፈተን ወረሞፍ ብተማ ወረሞ ደጋ ዮም ብጀተንሞ ብየ ሳቲባ መለ ብየ ነማረት ኡምቡር ኡምቡር ጀተኒ ኦፍለከፊና ትርፊ ምክንያተ ኬሰኒፍ ኑቲ ማብደምና እንቅልፍ ገራ መጨረሻራ ዋንትን ስኒፍ አስተላለፉ ነምኒ ወረሞት ገፈ ጭራሽን ተረፉ ከናፉ ወረሞ አከበሩ ቀብዱ ዘራፍ ዘራፍ ጀናን ግን ድምጥማጥ ይበዱ እላመስነን ደገማ ጎጃሜን ከተማ ጎጃሜን ገጠሪ ወሮሞን ለከፍና ጥንቃቄ ጎዲያ ዋና ቁም ነገር። አመሰግናለሁ። ገለቶማ ያ ጨፌ ውሩፋ ያ ጨፌ ውሩፋ ያ ጨፌ ውሩፋ ከነራ ማልቱ ዱፋ ilmi Oromoo beetaa kinati keessaa gulufa ጨፌ ውሩፋ ከነራ ማልቱ ዱፋ Ilmi Oromoo አከነካ Ilmi Oromoo beekaa kanatti keessaa gulufa. ደብተራን ኩፌ ደብተራን ኩፌ ደብተራን ኩፌ ደብተራን ኩፌ ደብተራን ኩፌ ወሮሞን ዱፌ ኤሰ ሴንታ ዘራፊ ፈተናን ዱፌ ደብተራን ኩፌ ወሮሞን ዱፌ Eessa seentaa? አከሲካ Eessa seentaa ዘራፊ ፈተናን dhufe? ኤሰ ሴንታ ዘራፊ ፈተናን ዱፌ ቸኮ ናና ያለመቸኮ ናና ሞፋ ቡቱቶ ናና ያለመቸኮ ናና ግንባሪት ቀብዴ ናና ያለመቸኮ ናና ወገቢን ቁጡ ናና ያለመቸኮ ናና አገሸ ገሸ ገሰ ገሰ መነሶላንዱቲ ኖልቱ ያ ጉርባ ብረ ደርቦ ደርቦ ብረ ደርቦ ከነከና ብረ ደርቦ ደርቦ ብረ ደርቦ አከሰከሲ Galatoom yaa woboo woboo leenca daggalaa goonni injifachuu ba'e duruu injifatee gala. Waan nyaattee dhugdu dhabdee yoo bultellee agabuu hin sodaanne hin baqanne warra reef humna qabu. Takka dafqa gootummaa takka dhiigaan of jiistee bineensa wajjin jiraachaa Oromoo kabachiiste. Galatoomi yaa qarree galatoomi yaa qeerroo qeerroo gaachana uummataa kan nidhaaf ajjeechaadhaaf gadi hin qabanne mataa lubbuu tokkittii keerra bilisummaa filattee xiiqiidhaan harka duwwaa qawwee dura dhaabbatte.